ଚିହ୍ନବା? ହେ ଶୁଣ ସୁଜନେ ଦେଇ ମନ। ଆମର କିଶୋର ପୃଷ୍ଟି ଆଜ୍ଞା ସମ୍ମାନ ରକ୍ଷା କରି କରି 100 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କୁ ସଦା ସର୍ବଦା ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ଏକବାର ହରି ହରି ବୋଲ। ହରି ବୋଲ। ହେ ଶୁଣ ସୁଜନେ ମୋର ଦେଇ ମନ, ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ମୋର ଦେଇ ମନ। ନନୀଲ, ସଂସାରେ ନାରୀମାନେ କେତେ ପ୍ରକାର ଜାଣିଛନ୍? କେତେ ପ୍ରକାର? ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ହଁ। ଇଟା ହଉଛେ ନାରୀ ଶିକ୍ଷା କଥା। ହଁ, ହଁ। ଆଗୋ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଏ ମା ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ରହିଛନ୍ତି ଶୁଣ ସୁଜ୍ଞାନୀ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋର ଦେଇ ମନ। ପୁରାଣ ହୋ କରି କହିବି ମୁଇଁ ପୁରାଣ। ନନୀଲ, ସଂସାରେ ନାରୀ ହଉଛନ୍ ଚାରି ପ୍ରକାର। ମା, ଚାରି ପ୍ରକାର। ପଦ୍ମିନୀ, ହଁ। ଶଙ୍ଖିଣୀ, ହଁ। ଚିତ୍ରିଣୀ, ହଁ। ଏବଂ ହସ୍ତିନୀ। ଏନ୍ତା କରି ଚାରି ପ୍ରକାର ନାରୀ ସଂସାରେ ଅଛନ୍ ପିଲା। ହେଲେ ଏ ବୋହୁ, ଆମେ କେନ୍ତା କରି ଜାନମା ହୋ? କେନ୍ଟା ହସ୍ତିନୀ, କେନ୍ଟା କେନ୍ ପ୍ରକାର ନାରୀ ବୋଲି ଆମେ କେନ୍ତା କରି ଜାନମା? କେନ୍ତି ଟୁକଲ ଘର ପଛ୍ ଟିକେ ଲେଖା ହେଇଛି। ଲେଖା ହେଇଛି। ଆମେ କେନ୍ତା କରି ଜାନମା ଯେ କେନ୍ଟା କେନ୍ ନାରୀ ବୋଲି କରି? ଆଉ ସେ ମଧ୍ୟରୁ ମୁଇଁ ହଉଛେ ପଦ୍ମିନୀ ନାରୀ। ହଁ। ତୁମେ ମତେ ଦେଖିକରି ଜାନି ନାଇଁ ପାରବାର ମୁଇଁ ପଦ୍ମିନୀ ନାରୀ ବୋଲି। ତ ଆମେ କେନ୍ତା କରି ଚିହ୍ନି ପାରମା ଯେ କେନ୍ଟା କେନ୍ ନାରୀ ବୋଲି? ହଁ, ହଁ। ଶୁନବ ତାହେଲେ। ହଁ, ହଁ। ଆଗୋ ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଏ ମା ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହଏ ଗୋ। ହସ୍ତିନୀ ମଦଗନ୍ଧାଶ୍ଚ, ହଁ। ମୀନଗନ୍ଧାଶ୍ଚ ଶଙ୍ଖିଣୀ। ହଏ, ହଏ। ପଦ୍ମିନୀ ନାରୀକେ ଆମେ ସଭା ମଧ୍ୟରେ କେନ୍ତା କରି ଜାନି ପାରମା? ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଯାଉଥିବା, ହଁ। ତାର ଦେହରୁ ସବୁବେଳେ ପଦ୍ମ ଫୁଲ, ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ଆଜକାଲ ପରଫ୍ୟୁମ ଫେର ମାରି। ନାଇଁ, ନାଇଁ, ତାଙ୍କର ଦେହରୁ ସେ ବାସ୍ନାଟା ଆସବା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହଏ ଗୋ। ଚିତ୍ରିଣୀ ନାରୀ ଯଦି ସଭାରେ ଚାଲି ଯାଉଥିବା, ତାର ଦେହରୁ ସବୁବେଳେ କ୍ଷୀର କ୍ଷୀର ବାସ୍ନା ଆସୁଥିବା। ହଁ, ହଁ। ଅମୁଲ ଅମୁଲ ନାଇଁ ବାସେ କି? ଅମୁଲ ତ କଲି ଯୁଗେ ବନେଇଛନ୍, କ୍ଷୀର ତ ସତ୍ୟ ଯୁଗରେ ଜନ୍ମ ହେଇଥିଲା। ତ ସେଇ କଥାକେ ଯଦି ଆମେ ଅନୁମାନ କର୍ମା, ହଁ। ବୋଇଲେ ଚିତ୍ରିଣୀ ନାରୀ ବୋଲି କରି ଚିହ୍ନି ପାର୍ମା। ହଏ ଗୋ। ପଦ୍ମିନୀ, ପଦ୍ମଗନ୍ଧାଶ୍ଚ, ହଏ। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ। ହଁ, ହଁ। ଏ ଢୋଲିଆ, ତମେ ତ ମଦ ପିଇଥିବ। ଏ ମା ଗୋ, ପିଉଥିଲି, ମୋର୍ ମା ମନା କଲା, କିନ୍ତୁ ମଦ ଛାଡ଼ି ଦେଇଛେ, କେତେ ସୁଖୀ ବନି। ମଦ ଯେନ୍ତା ବାସ୍ନା ଆଏସି, ହଁ। ହସ୍ତିନୀ ନାରୀ ଦେହରୁ ସବୁବେଲେ ମଦ ମଦ ବାସ୍ନା ଆସୁଥିବା। ଆସୁଥିବା ଗୋ। ଇ ଲକ୍ଷଣକେ ଦେଖିଲେ ଆମେ ଜାନମା ଯେ ଇଟା ହସ୍ତିନୀ ନାରୀ ବୋଲି କରି। ହଁ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ମୀନ ବୋଇଲେ ବୁଝି ପାରୁଛ? ଏ ପୁରା ମାଛର ମିନି। ମିନି ନାଇଁ, ମୀନ ବୋଲନ୍ତେ ମାଛ। ସେଟାକେ ସଂସ୍କୃତ ଭାଷାରେ ମୀନ ବୋଲିକରି କହେସନ୍। ଭଗବାନଙ୍କର ପ୍ରଥମ ଅବତାର ହଉଛି ମୀନ। ହଁ। ତ ମୀନ ବୋଇଲେ ମାଛ ଯେନ୍ତା ବିଷର ମାରସି, ହଏ ଗୋ। ଶଙ୍ଖିଣୀ ନାରୀ ଦେହରୁ ସବୁବେଲେ ବିଷର ବାସ୍ନା ଆସବା। ଆସୁଥିବା ଗୋ। ଇ ଲକ୍ଷଣକେ ଯଦି ଆମେ ଅନୁମାନ କର୍ମା, ହଁ। ବୋଇଲେ କେନ୍ଟା କେନ୍ ନାରୀ ବୋଲିକରି ଆମେ ଜାନି ପାରମା। ଓଏ ଗୋ, ଇ ଆମର ବାବୁ ଲୋକେ ମାର ଖାଇବା ବୁଦ୍ଧି। କାଁ ହେଲା ଯେ? ଆମେ କେନ୍ଟା କେନ୍ତାଟା ବୋଲି କେତେ ଲୋକେ ହଇ, ତମେ କହବାର କଥାଟା ମୁଇଁ ବୁଝି ନାଇଁ ପାଇଲି। ବେଲେ ଆମେ ଦୁରିଆନୁ କେନ୍ତା କରି ଜାନମା? ହଁ। କେନ୍ଟା ହସ୍ତିନୀ, କେନ୍ଟା ପଦ୍ମିନୀ, କେନ୍ଟା ଶଙ୍ଖିଣୀ, କେନ୍ଟା ଚିତ୍ରିଣୀ ବୋଲି? ଆରେ ଏଇଟା କେତେ ଶୁଙ୍ଗୁଥିବୁ? ଓ, ଆମେ ଦୁରିଆରୁ କେନ୍ତା କରି ଜାନମା? ହଁ, ହଁ। ଆଗୋ ପଦ୍ମିନୀ ପାଦ ସବାସ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ସବାସ ଶୁଣ ସୁଜ୍ଞାନୀ। ଏ ମା, ପଦ୍ମିନୀ ପାଦ ସବାସ କେଶ ଚିତ୍ରିଣୀ। ଆର୍ ହସ୍ତିନୀ ଉରୁ ସବାସ ଶୁଣ ସୁଜ୍ଞାନୀ। ଆର୍ ଶଙ୍ଖିଣୀର ମୁଖ ସତେ ଦିଶୁଥାଇ ଶୋଭାମନ। ଆର୍ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାମନ। ସୁଜନ ହୋ ଶୁଣ ସୁଜନେ ମୋର ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର। ପଦ୍ମିନୀ ପାଦ ସବାଶ୍ଚ, ହଁ। କେଶ ସବାଶ୍ଚ ଚିତ୍ରିଣୀ, ହଏ ଗୋ। ହସ୍ତିନୀ ଉରୁ ସବାଶ୍ଚ, ହଁ, ହଁ। ମୁଖ ସବାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଆମେ ପଦ୍ମିନୀ ନାରୀକେ କେନ୍ତା କରି ଦୁରିଆରୁ ଜାନି ପାରମା ବଏଲେ ତମେ? ହଁ। ପଦ୍ମିନୀ ନାରୀକେ ଆମେ କେନ୍ତା କରି ଦୁରିଆରୁ ଜାନି ପାରମା? ପଦ୍ମିନୀ ନାରୀର ତାର ଦୁଇଟା ପାଦ, ହଁ। ପଦ୍ମ ଫୁଲ ପରି ସୁନ୍ଦର ଦିଶୁଥିବା। ହଏ ଗୋ। ଛି, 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 ଛି। ପଦ୍ମ ଫୁଲର କଢ଼ି ଦେଖିଛ? କଢ଼ି ଯେତେ ସୁନ୍ଦର, ହଁ। ପଦ୍ମିନୀ ନାରୀର ତାର ଦୁଇଟା ପାଦ ସେନ୍ତା ସୁନ୍ଦର। ପାଦର ନଖମାନେ ସମାନ ଭାବରେ ବସିଥିବା। ବସିଥିବା। ସେ ଲକ୍ଷଣକେ ଯଦି ଦେଖମା, ହଁ। ବୋଇଲେ ପଦ୍ମିନୀ ନାରୀ ବୋଲିକରି ଜାନି ପାରମା। ଜାନମା ଗୋ। ପଦ୍ମିନୀ ପାଦ ସବାଶ୍ଚ, ହଏ। କେଶ ସବାଶ୍ଚ ଚିତ୍ରିଣୀ। ବୋଇଲେ ଏନ୍ତି କେଶ ହେବାର କଥା? ନାଇଁ, ନାଇଁ, କେଶ ବୋଇଲେ ଆମର ବାଲକେ କେଶ କହେସନ୍। ଇ ବାଲଟା ଯଦି ଘନ କେଶ ପରି କଳା ହେଇଥିବା, ହଁ। କୁଞ୍ଚ କୁଞ୍ଚିଆ ହେଇକରି ସୁନ୍ଦର ଦିଶୁଥିବା, ହଏ ଗୋ। ସେ ଲକ୍ଷଣକେ ଦେଖିକରି ଜାନମା ଯେ ଇଟା ଚିତ୍ରିଣୀ ନାରୀ ବୋଲିକରି। ହଁ, ହଁ। ପଦ୍ମିନୀ ପାଦ ସବାଶ୍ଚ କେଶ ସବାଶ୍ଚ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ଉରୁ ସବାଶ୍ଚ। ଉରୁ ବେଲେ ବୁଝି ପାରୁଛ ପିଲା? ଏ, ଉରୁ ବେଲେ ସେ କୁରକୁରି ରେ ବେଡ଼ି। ପିଲା କିଛି କଥା ନାଇଁ ଶିଖବାର ଗୋ। ଉରୁ ବଇଲେ ଆମର ଟୁକେଲ ଲୋକର ଜାନୁ ଜଙ୍ଘ। ହଁ, ହଁ। ଇ ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ସୁନ୍ଦର ଦିଶୁଥିବା, ସେ ଲକ୍ଷଣକେ ଦେଖିକରି ଜାନି ପାରମା ଯେ ଇଟା ହସ୍ତିନୀ ନାରୀ ବୋଲିକରି। ପଦ୍ମିନୀ ପାଦ ସବାଶ୍ଚ କେଶ ସବାଶ୍ଚ ଚିତ୍ରିଣୀ, ହଏ ଗୋ। ହସ୍ତିନୀ ଉରୁ ସବାଶ୍ଚ, ହଁ, ହଁ। ମୁଖ ସବାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀର ସବୁବେଲେ ମୁଖମଣ୍ଡଳଟା, ତାର ଚେହେରାଟା ହସ ହସ ଦିଶୁଥାଏ, ହଁ, ହଁ। ଅତି ସୌନ୍ଦର୍ଯ୍ୟ ଦିଶୁଥାଏ। ଇ ଲକ୍ଷଣମାନେ ନାରୀମାନଙ୍କର ଥିସି ପିଲା। ସେଇ ଲକ୍ଷଣ ଭିତରୁ ହଁ, ହଁ। ଆମେ ଏବେ ଆମର ନନୀ ଗୁଟେ ବିହା ଗୁଟେ କରବାର ଅଛେ ଯେ। କାହାକେ, ତମର ବାବୁକୁ? ଆମର ବାବୁକେ କି ଯାହାକେ ବି କରବାର ଅଛେ ଗୋ, ଡିସେମ୍ବର 6 ତାରିଖ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଏଟା କେନ୍ତା, ଇ ଭିତରୁ କେନ୍ ଲକ୍ଷଣ, କେନ୍ତା ଟାଇପର ଝିଅଟେ ଆନଲେ ଆମର ଘରକେ ଶୁଭ ମଙ୍ଗଳ ହେବା? ଇ ଟୁକେଲ ଦେଖି ନାଇଁ ସାରବାର ତାହେଲେ ଡିସେମ୍ବର 6 ତାରିଖ ଫିକ୍ସ କଲ ନା? ମତେ ଭକୁଆ ବନେଇଛ ନାଇଁ କି? ଧାତା ଲିଖିତମ, ଧାତା ଲିଖିତମ, କର୍ମ ଅନୁସାରେ ଫଲ। ଭଲ୍ ଟୁକେଲ ଖୋଜଲେ ହେଲେ ଭଲ୍ ଟୁକେଲ ମିଲବା କେ? ନିଜର କର୍ମରେ ଯାହା ଲେଖା ହେଇଥିବା ତାହା ହିଁ ଘଟବା। ନାଇଁ ହେଲେ ବି କାଣା ହେସି କି ପୁତା? କାଣା ହେସି? ଗୋଟେ ଗୋଟେ ଝିଅ ବିହା ବରପନ ନାଇଁ କରବୁ କେଁ? ହଁ। ଘର ପୁରା ଛିନ ଛତ୍ର କରିଦେ। ମୁଇଁ କେ ତୋର କୁକ୍ ମସିନ, ତୋର ପାଞ୍ଚଟା ପିଲାକେ ରାନ୍ଧି ରାନ୍ଧି ଖୁଏଇ ଖୁଏଇ ଦଉଥିମି। ଓହୋ, ବୋଇଲେ କେନ୍ତା ଗୁଣ ଚଲନ ଢୁକିଲ ବାହା ହେବାର କଥା ବୋଲୁଛେ। ହଁ, ହଁ। ମାତା ପିତା ଯୁକ୍ତ କାଲେ। ହଇ ଗୋ। ମାତା ପିତା ଯୁକ୍ତ କାଲେ। ହଁ। ବିହି ଲେଖି ଦେଇଛନ୍ତି କପାଲେ। କପାଲେ। ଭାଗ୍ୟର ଲିଖନ କେ କରିବ ଆନ। ସ୍ତ୍ରୀ ମାୟା ବଢ଼େ ପାନି। ପାନି। ଆର୍ ସ୍ୱୟଂ ବ୍ରହ୍ମା ମଧ୍ୟ ନାଇଁ ପାରଲେ ଜାନି। ଜାନି ଗୋ। ଟୁକେଲ ଲୋକର ମାୟାକେ ବ୍ରହ୍ମା ମଧ୍ୟ ଚିହ୍ନି ନାଇଁ ପାରଲେ, ହଁ। ମଣିଷ ସାର କିଏ କର? ତ ଯାହାର କର୍ମ ଭାଗ୍ୟରେ ଯାହା ଲେଖା ହେଇଥିବା, ହଏ। ତାହା ହିଁ ଘଟବା। ହଁ। ଆଉ ଇ କଥା କହେବାର ଆଗରୁ ସମସ୍ତେ ମା, ଭଉଣୀ, ବାପା, ବୟୋଜ୍ୟେଷ୍ଠ ଗୁରୁଜନ ମାନକେ ମୁଇଁ ଆଗ କ୍ଷମା ପ୍ରାର୍ଥନା। କାଇଁ ହେଲା ଯେ? ବୋଇଲେ କେନ୍ ମାକେ ଭଲ ଲାଗବା, କେନ୍ ବାପାକେ ଖରାପ ଲାଗବା, ସେଟା ମୋର ମନରୁ ମୁଇଁ ନାଇଁ କହେ। ଯାହା ପୁରାଣରେ ପ୍ରମାଣ ଅଛି, ହଁ। ଆଗ ପୂର୍ବର ଋଷି ମୁନି ମାନେ ଶାସ୍ତ୍ର ମତରେ ଲେଖି ଦେଇଛନ୍, ହଏ ଗୋ। ସେ କଥା ହିଁ ବୁଝେଇ କରି କହମା। ହଁ, ହଁ। ଶୁନବ ଗୋ ପିଲା? ହଏ ଗୋ। ନଷ୍ଟିଆ କୁଦନ୍ତି ଯଦି ପିଙ୍ଗଳାକ୍ଷୀ, ହଏ, ହଏ। କପାଳ ଉଚ୍ଚା ଯଦି ଜାନୁ ଲଗ୍ନା, ଲଗ୍ନା। ଲୋମାଞ୍ଚ ଦେହୀ, ହଁ, ହଁ। ଯଦି ତାମ୍ର କେଶୀ, କେଶୀ। ତାଂସ ବିମନ ନ ଚ ରାଜକନ୍ୟା। କନ୍ୟା। ମୋର କଥା ବୁଝି ପାରୁଛ? ନଷ୍ଟିଆ କୁଦନ୍ତି ବଇଲେ ଟୁକେଲ ଲୋକର ଦାଁତ ଯଦି ଭଟ୍ଟାକେ ବାହାରିଥିବା, ହଁ। ଯଦି ପିଙ୍ଗଳାକ୍ଷୀ, ହଏ ଗୋ। ଆଖି ଯଦି ବଡ଼ ବଡ଼ ଥିବା, ହଁ, ହଁ। ନଷ୍ଟିଆ କୁଦନ୍ତି ଯଦି ପିଙ୍ଗଳାକ୍ଷୀ କପାଳ ଉଚ୍ଚା, ଟୁକେଲ ଲୋକର କପାଲ ଯଦି ଉଚ୍ଚ କପାଲ ହେଇଥିବା, କପାଳ ଉଚ୍ଚା ଯଦି ଜାନୁ ଲଗ୍ନା, ଲଗ୍ନା। ଶୁଇଲା ସମୟରେ ଟୁକେଲ ଲୋକ ଯଦି ତାଙ୍କର ବସ୍ତ୍ରକେ ସଜେଇ କରି ଶୁଇ ନାଇଁ ପାରୁଥିବେ, ହଁ। ଯଦି ଜାନୁ ଲଗ୍ନା, ହଏ ଗୋ। ଲୋମାଞ୍ଚ ଦେହୀ, ଦେହୀ। ଦେହ ସାରା ଯଦି ଲୋମଯୁକ୍ତ ହେଇଥିବା, ବାଲ ମାନେ ବାହାରିଥିବା, ଲୋମାଞ୍ଚ ଦେହୀ, ହଁ। ଯଦି ତାମ୍ର କେଶୀ, କେଶୀ। ତାମ୍ର କେଶୀ ବେଲେ ତମ୍ବା ବର୍ଣ୍ଣ ପରି ଯଦି ବାଲ କଇଁରି ମୁଡ଼ି ହେଇଥିବା, ଯଦି ତାମ୍ର କେଶୀ, ହଁ, ହଁ। ତାଂସ ବିମନ ନ ଚ ରାଜକନ୍ୟା। କନ୍ୟା। ଏନ୍ତା ଟୁକେଲ ରଜା ଘରେ ଜନ୍ମ ହେଇଥିଲେ ବି ତାଙ୍କର ଗୁଣ ଟିକେ କମ୍ ଥିସି ପିଲା। ଏଇଟା ଭଲ ଗୁଣ କି ଖରାପ ଗୁଣ? ଟିକେ କମ୍ ଗୁଣ ଏଇଟା। ଏ, ମକେ ଭଲ ମାଲ ଦେ। ଏ, ସବୁ ମା ଭଉଣୀ ସବୁ ସମାନ। ଏ, ଭଲଟା ଗୋଟେ ଠିକ କରିଦିଅ ବୋଲୁଛେ ଯେ। ଭଲ କାହାର ଗୁଣ ଥିସି ଜାଣିଛ? କାହାର ଗୋ? ଶ୍ୟାମା ମୃଗାକ୍ଷୀ କୁଚକୁମ୍ଭ ଯୁକ୍ତା, ଯୁକ୍ତା। ନାଭି ଗଭୀରା, ଗଭୀରା। ସମଦନ୍ତ ପନ୍ତା। ପନ୍ତା। ଗରିବ ଘରେ ଜନ୍ମ ହେଲେ ବି କରନ୍ତୁ ବିବାହ। ଶ୍ୟାମା ବେଲେ ବେଶୀ କଲା ନାଇଁ କି ବେଶୀ ଗୋରା ନାଇଁ। ହଁ, ହଁ। ଶ୍ୟାମା ମୃଗାକ୍ଷୀ, ମୃଗୁଣୀ ପରି ତାର ଆଖି ହେଇଥିବା। ହଁ, ହଁ। ଶ୍ୟାମା ମୃଗାକ୍ଷୀ କୁଚକୁମ୍ଭ ଯୁକ୍ତା, ଯୁକ୍ତା। ନାଭି ଗଭୀରା, ହଁ। ସମଦନ୍ତ ପନ୍ତା। ପନ୍ତା। ଦାଁତ ମାନେ ସମାନ ଭାବରେ ବସିଥିବା, ହଁ। ଗୋଡର ନଖ ମାନେ ସମାନ ଭାବରେ ବସିଥିବା। ଯଦି ଏନ୍ତା ଟୁକେଲଟେ ମାଗିଛ ବେଲେ ଝାଇଁ କରି ତମେ ଧରି ଆନବ, ଭଲ ଗୁଣ ଥିସି ସେମାନଙ୍କର। ମୋର ମା ମକେ ବୁଡ଼ାବା ଲାଗି ଚାହୁଁଥିଲା କେ ଗୋ। କାଁ ହେଲା ଯେ? ମୋର ପିଲାକେ, ମୋର ପିଲା ଗୋରିଆ ଅଛେ ଯେ କାଲି ଝିମଝିମାଟା ଗୋଟେ ଆନିଦେବି, ରାଧା କୁଷ୍ଠ ବାରି ଥିବ ବୋଇଲେ ହେଟା ହଁ ବଏଲି। ଆଚ୍ଛା, ଆଚ୍ଛା। କୁଏରୀ ମୁଡ଼ିଟା ଗୋଟେ ଆନମୁ ଯେ ରେ ବାବୁ, ଟେଙ୍ଗରି ଦନ୍ତିଟା ପୁରା ମାନେ ଯେନ୍ତା ତେଲଗି ହେସି। ପୁରା ବେଲେ ଧାନ ପୁରା? ହଏ କେ। ସେଟା ବି ଲକ୍ଷ୍ମୀବନ୍ତୀ ଏ, କିନ୍ତୁ ତାଙ୍କର ଗୁଣ ଆରୁ ଇମାନଙ୍କର ଗୁଣ ଟିକେ ଅଲଗା ଥାଏ। ହଁ, ହଁ। ଆରେ ଏଥୁ ଅନ୍ତେ ଯାହା ହେଲା ଶୁନ ଶୁନ ଦେଇ ମନ। ଆର୍ ରତି ବିଜ୍ଞାନେ ପ୍ରମାଣ ଶୁନ ଶୁନ ଦେଇ ମନ। ସୁଜନ ହୋ ଶୁନ ସୁଜନେ ମୋର୍ ଦେଇ ମନ। ପୁରାଣ ହୋ କରି କହିବି ମୁଇଁ ପୁରାଣର। ନନୀଲ, ତମେ ଯାହା ପଚରାଲ ସଭା ମଧ୍ୟରେ ମୁଇଁ ବୁଝେଇ କରି କହିଲି। ହଁ, ହଁ। ତ ସେଟା କୁଞ୍ଜ ଘର ମନ୍ତି କହେମା, ଦି ତିନିଟା ପ୍ରଶ୍ନ ମୁଇଁ ତଲେ ରଖିଛେଁ। ମାମୁଁ ଗୋ, ଏ ପିଲା, ହି ଆମକେ ଘାଏ ଘର୍ ନି ଛାଡ଼ ଗୋ ମାମୁଁ ଗୋ। ଏ ମଜା କେନ୍ତି ଯିବ? ମା, ତମେ କାଣା ରଖିଛ ଗୋ? ଘରେ ରଖିଛେଁ ସ୍କୁଟି, ମୁଇଁ ହେଇଗନି ବୁଟି। ଚଲଉଛେଁ ବୁଲେଟ, ପିସି ଲାହଲେଟ। ହେନ୍ତା କେଁ? ଆମେ ତମର ବୁଲେଟ ଥି ଯିମା ଗୋ ମାମୁଁ, ବନା କରି ଚଲାସ ତ। ଏ ମାଇ, ବୁଲେଟଟା ଭଲଟା ଭଲ୍ ନା ରେ, ରେଡି? ହଁ, ହଁ। ଇ ପଛର ଲୋକକେ ଟିକେ ତକଲିଫ ହେସି। ସତେ କେଁ? ସ୍ପିଡ ଭାଗୁଥିଲେ ମୌସମ ଥି ଯଦି ପ୍ଲେନ ରୋଡ ପାଇଛୁ ତ ଭଲ୍, ଆରୁ ଖାଜକେନ ରୋଡ ଯଦି ପଡିଗଲା ବେଲେ ଡବଲ, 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 ଡବଲ। ହେ ମାମୁଁ, ନେଇ ଛାଡ଼ ଖଣେ ଦୂର। ହଏ ଗୋ ମାମୁଁ, ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହେ ମାମୁଁ ନେଇଛନ ଖଣେ ଦୂର, ହଇ ଗୋ ମାମୁଁ ନେଇଛନ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଇ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହେ ମାମୁଁ ନେଇଛନ ଖଣେ ଦୂର, ହଇ ଗୋ ମାମୁଁ ନେଇଛନ ଖଣେ ଦୂର ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ହଇ ଗୋ ମାମୁଁ ମୋର, ହେଲାନ କେତେ ଅନ୍ଧାର। ଇ ଗୋପପୁରର କଥା ସୋର କରିଦେଲେ ମାମୁଁ, ତେଲୁକି ଉଠୁଛେ ଛାତି। ଏକେଲା ହେଇ ଆମେ ଘରକେ ଯିମୁ ଗୋ, ହେଇଛେ ଅନ୍ଧାର ରାତି। ଛୁଆ ଦିନର କଥା ମନେ ପଡୁଛେ ଗୋ, ଖେଲୁଥିଲୁ ବାଲି ଘର। ମୁଇଁ ହେଇଥିଲି କନିଆ ଟୁକେଲ ଗୋ, କାହ୍ନୁ ହେଇଥିଲେ ବର। ଏ ମାରିକିରି କିରି ସବଳ ମାରି ଗୋଡ଼ ତଲେ ଗଲା କୌଣସି ଚିଡ଼ କେରଲା ଜତି। ଚିଟକା ଚିଟକି ଦସି ହେନ୍ତା ଜୁଡ଼ିଆ। ଭରା ଯୌବନ ମୋର ଦିଶୁଛେ। ହଁ, ଆମର ଯେନ୍ କି ମେହେକ ଧେରୁଆ ସମ୍ମାନ ସହିତ ଗୁଟେ ଫୁଲ ତୋଡ଼ା ଦେଇଛନ୍। ଫୁଲ ତୋଡ଼ାରେ ଫୁଲ ଫୁଟିଛି ଏବଂ 50 ଟଙ୍କା ବି ଫୁଟିଛେ ଫୁଲ ତୋଡ଼ାରେ। ଆର୍ ତାଙ୍କର ଗୀତ ଗୁଟେ ଗାଇକରି ଯିମା। କେନ୍ଟା? ମହରା ଖାଇକରି ଯିମା, ନାଇଁ କି? ମହରା ଖୁଆବ କେ ମୋର୍ ବୋହୁ? ହେ ମହରା ରେ ଖାଇଦେମି ହେତକେ ଜାନୁଥିବୁ। ମା ହେମଙ୍କ ଲାଗି ମହରା ନାଇଁ ଖାଇବ ହୋ। ପାରୁଛ ବେଲେ କପା ଓଷ ପିଇଦେବ, ଆର୍ ଧାର୍ ମରା ମରେଛ ବେଲେ ତ ତମକେ ଦୁଃଖ ନି କି ସୁଖ ନି ପୁରା। ମହରା ବୋଇଲେ ତାର ଗୀତ ଲେଖା ହେଇଛେ ରେ ବନି। ହେନ୍ତା କେ? ଏ ମହରା ରେ। ହଏ, ହଏ। ଖାଇଦେମି ହେତକେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହାତ ନାଇଁ ଛାଡ଼ି ଦେବୁ। ଏ ସନି, ତମେ ଆର ଜନ୍ମରେ ଝିଅ ହେଇକରି ଜନ୍ମ ହେବ, ଆଉ ମୁଇଁ ପୁଅ ହେଇକରି ଜନ୍ମ ହେବି। ତମେ ହିରୋଇନ ହେବା ଆର୍ ମୁଇଁ ହିରୋ ହେବି। ମୁଇଁ ଅଜା ହେବି, ତୁଇ ମୋର ନାତୁଣୀ ହେବୁ। ଏ ଅଜା। ଓ ନାତୁଣୀ। ଏ ମହରା ରେ ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେମି ହେତେ ଜାନୁଥିବୁ। ହେ ମହରା, ଖାଇଦେମି ହେତେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହାତ ନାଇଁ ଛାଡ଼ି ଦେବୁ। ମୋ ଧଡ଼କନ୍ତି ଜୀବନ୍ତି ରହିଛୁ, ରହିଥିବୁ। ହେ ମହରା, ମହରା ରେ, ଖାଇ ପାଇଦେମି ହେତେ ଜାନୁଥିବ। ହେ ମହରା, ପାଇଦେମି ହେତେ ଜାନୁଥିବ।